ኦሪት ዘፀአት ምዕራፍ 36። ወገብሩ ባስልኤል ወኤልያብ ወኵሎሙ ጠቢባነ ልብ እለ ተውህበ ሎሙ ጥበብ ወአእምሮ ከመ ይግበሩ ኵሎ ግብረ መቅደስ ዘይትፈቀድ ኵሎ ዘአዘዞ እግዚአብሔር ለሙሴ። ወጸውዖሙ ሙሴ ለባስልኤል ወለኤልያብ ወለኵሎሙ እለ ቦሙ ጥበብ ዘወሀቦሙ እግዚአብሔር አእምሮ ውስተ ልቦሙ ወለኵሎሙ እለ በፈቃደ ልቦሙ ይገብሩ ከመ ይግበሩ ወከመ ይሑሩ ውስተ ዝንቱ ግብር ከመ ይፈጽምዎ። ወነሥኡ እምቅድመ ሙሴ መባአ ዘአብኡ ደቂቀ እስራኤል ለኵሉ ምግባረ መቅደስ ከመ ይግበሩ። ወእሙንቱሂ ይትዌከፉ ዓዲ ዘያበውኡ እምኀበ እለ ያመጽኡ ነግሀ ነግህ። ወመጺኦሙ ኵሎሙ ጠቢባን እለ ይገብሩ ግብረ መቅደስ አሐዱ አሐዱ በበምግባሪሁ ዘይገብሩ ይቤልዎ ለሙሴ ብዙኀ መባአ ያበውኡ ሕዝብ እምግብር ዘአዘዞ እግዚአብሔር ከመ ይትገበር። ወአዘዘ ሙሴ ወሰበከ ውስተ ትዕይንት ለእድኒ ወለአንስትኒ ወይቤ እምይእዜ ኢይግበሩ መባአ ዘመቅደስ። ወተከልአ ሕዝብ እምአብኦ እስመ አከሎሙ ለምግባር ዘይገብሩ ወተርፎሙ። ወገብሩ ኵሎሙ ጠቢባነ ልብ ምግባረ ደብተራ 10 አዕጻደ እምቢሶስ ክዑብ ወእምያክንት ወኅብረ ከብድ ወለይ ክዑብ ወኪሩቤነ ገብሩ በምግባረ ምዕናም። ወኑኁ ለአሐዱ ዐጸድ 28 በእመት ወርኅቡ ርብዕ በእመት ለአሐዱ ዐጸድ በመስፈርቱ ከማሁ ለኵሎሙ አዕጻድ። ወኀመስተ አዕጻደ አስተሳመኩ በበይናቲሆሙ አሐዱ ምስለ ካልኡ ወኀመስተ አዕጻደ አስተሳመኩ በበይናቲሆሙ። ወገብሩ 50 መማስጠ ዘያክንት ላዕለ ከንፈረ አሐዱ ዐጸድ እምጽንፉ በዘየኀብር ወከማሁ 50 መማስጠ ገብሩ በከንፈረ ዐጸድ ካልእ በዘየኀብሩ። ወገብሩ 50 ኆጻዳተ ዘወርቅ ወአኅበሩ አዕጻዳተ አሐዱ ምስለ ካልኡ በኆጻዳት ወኮነ ደብተራ አሐዱ። ወገብሩ 11 አዕጻደ ዘሠቅ ዘይሴውሮ እምላዕሉ ለደብተራ። ወለለ አሐዱ ዐጸድ ኑኁ 30 በእመት ወርኅቡ ርብዕ በእመት ለለ አሐዱ ዐጸድ ከማሁ አምጣኒሆሙ። ወአኅበሩ 50 አዕጻደ በበይናቲሆሙ ወስድስተ አዕጻደ አኅበሩ በበይናቲሆሙ። ወገብሩ 50 መማስጠ ላዕለ ከንፈረ አሐዱ ዐጸድ በጽንፉ በዘየኀብሩ ወከማሁ 50 መማስጠ ገብሩ ላዕለ ከንፈረ ዐጸድ ካልእ ዘየኀብሩ። ወገብሩ 50 ኆጻዳተ ዘብርት በዘየኀብሩ ከመ ይኩን አሐዱ። ወገብሩ ዘይከድኖ ለሠቅ ማእሰ በግዕ ኅሱየ ወከማሁ ገብሩ ለኵሉ። ወገብሩ አዕማደ ዘደብተራ እምዕፅ ዘኢይነቅዝ ዘ20 በእመት ቆሙ ለአሐዱ ዐምድ ወርኅቡ እመት ወመንፈቀ እመት ወመሳክምተ ሥረዊሁ ክልኤቱ ለአሐዱ ዐምድ እንዘ ይሳመክ አሐዱ ምስለ ካልኡ ወከማሁ ገብሩ ለኵሉ አዕማደ ደብተራ። ወገብሩ 20 አዕማደ እምገጸ አዜብ ወገብሩ ሎሙ ለ20 አዕማድ 40 ስክተታተ ዘብሩር ክልኤቱ ስክተቱ ለአሐዱ ዐምድ በክልኤሆሙ ገጻቲሁ ወክልኤቱ ስክተቱ ለአሐዱ ዐምድ በክልኤሆሙ ገጻቲሁ። ወእምካልእ ገጸ ደብተራ መንገለ ሰሜን ገብሩ 20 አዕማደ ወስክተቶሙ 40 ዘብሩር ለለ አሐዱ ዐምድ ወክልኤቱ በስክተቱ እምክልኤቱ ገጻቲሁ። ወእምድኅር እምገጸ ደብተራ መንገለ ባሕር ገብሩ ስድስተ አዕማደ። ወክልኤተ አዕማደ ገብሩ ዓዲ ለመአዝነ ደብተራ እምድኅር ወዕሩየ ኮኑ ወኀብሩ እምታሕቱ እስከ ላዕሉ። ወከማሁ ገብሩ ለክልኤሆን መአዝን ወኮኑ ስምንቱ አዕማድ ወምዕማዲሆሙ 160 ዘብሩር ወለለ አሐዱ አሐዱ ዐምድ ክልኤቱ ክልኤቱ ምዕማዱ። ወገብሩ መናስክተ ለአዕማደ ደብተራ እምዕፅ ዘኢይነቅዝ ኀመስተ መናስክተ እምአሐዱ ገጽ ወኀመስተ መናስክተ እምካልእ ገጽ ወኀመስተ መናስክተ ዘመንገለ ባሕር። ወገብሮ ለመንሰግት ዘማእከል ከመ ይዑዱ በማእከለ አዕማድ እምጽንፍ ኀበ ጽንፍ ወለአዕማድ ወለመማስጡ ወለመናስግቲሁ ቀፈልዎሙ ወርቀ። ወገብሩ መንጦላዕተ ዘያክንት ወኅብረ ከብድ ወለይ ክዑብ ወቢሶስ ፍቱል ወገብሩ በግብረ ምዕናም ኪሩቤነ። ወገብሩ ላቲ አርባዕተ አዕማደ እምዕፅ ዘኢይነቅዝ ወቀፈሎሙ ወርቀ ወአርእስቲሆሙኒ ዘወርቅ። ወገብሩ ሎሙ አርባዕተ ምዕማዳተ ዘብሩር። ወገብሩ ላቲ መንጦላዕተ ዘይከድኖ ለሆህተ ደብተራ እምያክንት ወኅብረ ከብድ ወለይ ክዑብ ወቢሶስ ፍቱል በብኡድ ግብረት። ወገብሩ ላቲ ለመንጦላዕት ኀመስተ አዕማደ እምዕፅ ዘኢይነቅዝ ወቀፈልዎሙ ወርቀ፣ በቀተለም ይሄዳል። ወአርእስቲሆሙኒ ዘወርቅ። ወገብሩ ሎሙ ኀምስተ ምዕማደ ዘብርት።